ሰላመትና ከበቶ ትረይ መቅረብ እንደገበኩም ዲብ ታብዖት በርናምጃት ቴሌቪዝዮን ኤርትርያ ለህሌኩም ሓይሳም ወሓይሳት መተቅበለት ምን እሊ እንደ እትሌኮ ናይ ላሳት አክባር ትግረይ ትቀድምኩም። ከሰልፍ ለአበይ ርእስ ለአክባር። እት ምዴርየት ሐጋት ክደማት እጅትማዕየት ፍግሪት ሰኔት ትትረከብ ምኑ ክም ህሌ ሸረሐ። ዲብ እንጌል ክደማት ዓፍየት እግል ጠወሮት ጅህድ ትሩድ ክምሰል ገብአ ተአመረ። ዲብ ሰንዓፈ ሰርሐ ዓኢላት ጉድኣት ወምስኩናም ገብአ። ጀርመን መጦር ፍዲት ቫይረስ ኮሮና ሐዝር ትሩድ ጠልብ ክም ህሌት አትአመረት። ሊብያ መቃወመት ናይ ዐደ ባክረት ትርኪ ክምሰል ከርዐ ሸረሐት። ካሊፎርንያ ህጁም ሳይበር ገብእ ክም ሀላ ተአመረ። ዲብ ተፋሲሉ እግል ንትዓዴ፣ ዲብ ምዴርየት ሐጋት መትመዳድ ወበቃዐት መአሰሳት ክደማት እጅትማዕየት እግል አከዶት ለገብአ ጅህድ ፍገሪት ሰኔት ክምሰል ረከበት ምኑ ስካን ሐበረው። እተ ምዴርየቶም ክደማት እጅትማዕየት ሰበት ዳለ እግሎም ምን ቅሩብ ወእምበል ተዐብ ለልትናፍዖ ክም ሀለው ለሸርሐው ሀይበት ረአይ፣ አተላለዮቱ እግል አድምኖት ለተትቀድሮም ክምሰል ወዱ አከደው። እትለ ምዴርየት ምን ረውደት እስክ ካልአይት ደረጀት ለልትመደዳ 37 መአሰሳት ድራሰት ክም ሀለያ፣ ዕያዳት ምጅተማዕ ለልትረከበ ዲበን ስዕ መአሰሳት ዓፍየት፣ መሽሩዕ ማይ ጽሩይ፣ ክደማት ከርሀበት፣ ክደማት መትሐራክ ክጡጥ ተለፉናት፣ ደገጊት ለለአትራክብ ጽርግያታት ረድምየት፣ 11 ካዛናት ወአሽራም ክምሰሉመ ቦርዲን ለከምክም ክድማት እጅትማዕየት ክም ሀላ ተቃሪር እዳለት ለምዴርየት ወደሐ። ምስል ሕዴና ጽባጥ ማይ ከርስ ዲብ ገሌ ድዋራት ለልትርኤ መሻክል ማይ ጽሩይ እግል አርህዮት ወሐል እግል ልርከብ ጅህድ ገብእ ክም ሀላ፣ ሽቅል ትሩድ ክምሰል ጣልብ ለሸርሐው ሀይበት ረአይ፣ ዐመሲ ወሐራሳት ለጸንሐ ዲቡ ቅረፍ እግል አስነዮት ወብንየት ለፈግረ በርናምጃት እግል ልትዓወት ዶሮም ክምሰል ለአገዱ አከደው። ለስካን እት ደንጎባ ድዋሮም እግል አግመሎት ወመሻክሎም እበ ለህሌት እግሎም መቅደረት እግል ለርሁ ጅህድ ወዱ ክምሰል ጸንሐው ሐቆለ ሐበረው። ስካን እዳራት ደዋይሕ ግላስ፣ አሸረ፣ ዐድ አረይ፣ ሸባቅ ወዐድ ዕመር ዲብ ገበይ ሐጋት ዐድ ዕመር ለወድዎ ወራታት መሰል ሰኔት ክምሰልቱ ወደሐው። ሐድ 60,000 ስካን ለባ ምዴርየት ሐጋት ሐቴ ምን ስዕ ምዴርያት ናይ አቅሊም ዐንሰባ ታ። ዓፍየት መዋጥኒን እብ ዓመት ናይ እማት ሄኒ ፍንቱይ እግል አድመኖት ገብእ ለሀላ ጅህድ ዲብ እዳራት ደዋይሕ ኢንጌል ምዴርየት ገልዓሎ ለህሌት መርከዝ ዓፍየት ለጸንሐ ዲበ ነዋቅስ እግል አትመሞት ልሸቀ ሀላ። መስኡል ናይለ መአሰሰት ዓፍየት ሴድያይ ነርስ ዐሊ ረመዳን እግል ኤሬና ተሀበየ ሐብሬ፣ ዲብለ መርከዝ ወስክ ረይም ድዋራት እብ መትሐራክ እባ ለልትሀየብ ክደማት ወለገብእ አትፋዝዖት ለለዐዱ ሕማማት ወዐደድ ሞት እም ወአግሩዝ ዲብ ናቅስ ክምሰል መጽአ ሸርሐ። መትነፋዕት እብ ጀህቶም ዲብላ መርከዝ ዓፍየት ለረኩቦ ራቴዕ ወሰፍ ክደማት ምስላ ለልትሀየቦም ተሂላት እንደ ተሓበራ፣ ዲብ ጥውር ሕክምና ለዐለ እግሎም እምር እንደ ወሰከ ምን ኤዝየት ላቶም ለመድ እንደ ነጀው፣ ዓፍየቶም ደማነት ክምሰል ረክበት ወደሐው። መርከዝ ዓፍየት ኢንጌል ምታብዐት ቀደም ወሐቆ ውላደት ርቱብ አድውየት ተሐት 5 ሰነት ላቶም አግሩዝ፣ ክደማት ምክር ወፍሕስ ምራድ ኖስ፣ ክምሰሉመ ፍዲት እም ወአግሩዝ ለከምክም ክደማት ለሀይብ። እዳረት ደዋይሕ እንጌል፣ ዲበ ገፊፍ ዓሳ፣ ርዕዮ ሐርስ ወተጃረት ለሻቁ ዝያድ 2,000 ስካን ለትከምክም እዳረት ደዋይሕ ታ። መክተብ ውዛረት ዐመል ወረዓየት እጅትማዕየት ዲብ ምዴርየት ሰንዓፌ እባ ወደዩ ጅንስ ንዋይ እንዴ ሳርሐ፣ እግል ሕጉዛም ለረአየ ዓኢላት ለገብአት እግለን ሰደይት ዲብ አምዕላይ መናበሮም ክምሰል ሰደዮም ሸርሐው። ክል ምኖም እብ ዐውል 10,000 ናቅፋ ሐ አጣል ወአባግዕ ለሳርሐየ 19 ዓኢላት እግለ ንዋይ ሰኒ እግል ልትወቦ ወራሐቶም እግል ልቅድሮ መዳላይ እንዴ አከደው፣ ሕኩመት እግል ሬፋት ምስኩናም ወየተይም ለትወድዮ ሰደይት ሐመደያ። መስኡል መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ሰንዓፈ አሰይድ ገብርኤል ካሕሳይ፣ እግል 30 አንፋር ማሕበር ብድሆማ እብ ማል ሰደይት ክምሰል ተሄበት ለሐበራ፣ ለተሄበት ሰደይት ክፋል ናይለ መዋጥኒን ምስል መናበረቶም ለትናስብ ገበይ እንዴ ሳርሐው መናበረቶም እግል ለአስኑ ገብእ ለሀላ ጅህድ ክምሰልቱ እት ሸሬሕ፣ ለሳርሐያ ለተሄበየን ሰደይት እብ ዋጅብ እግል ለትናፈዕ እቡ ላካ። ጉድዓም ዓኢላት መናበረተን እግል ለአስንያ ሕኩመት ለትፈናተ ሰደይት ወዴ ክምሰል ጸንሐት ወለተትነይት ፍገሪት ክምሰል ረከበት ምኑ ለሐበረ መስኡል ወሕደት ክደማት እጅትማዕየት ምዴርየት ሰንዓፈ አሰይድ ተደሰ ጠዓመ እብ ተረቱ፣ መዓወነት ግድዓም እግል ሕኩመት ሌጣ ለተርፍ ጋር ሰበት ኢኮን፣ ምጅተማዕ ተረቱ እግል ለአዚድ ፋና። እት ደንጎባ አሰይድ ተደሰ መስኡሊን እዳረት ደዋይሕ እብ ክሱስላ ዲብ ድዋራቶም ለነብረ ዓኢላት ጉድዓት ሕፍዝ እግል ሊዴ ትወሳ። ሓይሳም መተቅበለት ሐቆላ መተዓደይት አክባር ካርጅ። ቻንስለር ጀርመን አንገላ መርክል ገሽለት ኮሮና ቫይረስ እግል ራቀቦት ፍድኢት በኑ ካፊ ሰበት ኢኮን ሐቆ ዐደድ ልደት ወሰነት ሐዳስ ሐዝር ትሩድ እግል ልግበእ ድሩሪ ክምሰልቱ ሐበረት። ህታ ዲብ ዮም 9 ወርሕ 12 እግል ምጅልስ ደውለታ እተ ወዴቶ ጀልሰት ፍድኢት ኮቪድ 19 እስክ ክፈለት ሰነት 2021 ዲብ ኩሉ ሸዐብ ጀርመን ክምሰል ኢባጽሕ ሰብ መቅደረት ዓፍየት ክምሰል ሐበሮ ሐቆለ ሸርሐት፣ ለገሽለት ተአተላልዮ ከሰር አዳም እግል ሸነኮት ሐዝር ሐረከት ወንዛም ማሕበራይ መትራየም እግል ለአተላሌ ሊካሃ ቀደመት። እብ አሳስ ቃኑን ሕኩመት ጀርመን፣ ገሽለት ሕማም ኮሮና እግል ራቀቦት ለልትነሰእ ምስዳራት እዳረት መናጥቅ ወድዋራት ሰበት ለሐድዶ፣ ድሁር ቅያስ ለገሽለት ለሰጀለ ዲበን እዳራት ደዋይሕ እግለ ግብል ሀላ ሐዝር ትሩድ እግል ርፋሐው ክምሰልተን ለሐብረ ሀለያ። እብሊ ህኒ ሕኩመት ጀርመን እግላ ገሽለት እግል ራቀቦት ለትወድዮ ጅህድ መጋበት ጅህድ ትሩድ ገብእ ዲቡ ክም ሀለ ተአመረ። ሕኩመት ጀርመን ሐቆ ዐያድ ልደት ወሰነት ሐዳስ መጣዕም ለልትረከብ እቱ መአሰሳት ክደማት እጅትማዕየት፣ ሲነማታት፣ ዕፌ ለቀርብ እቱ አካናት ወሸዐብ ብዝሕ ለልትሐረክ ዲቡ መአሰሳት እግል ልደባእ ሽቅል ደሪስ ወአትረሶቴኒ ምን ልውሕድ አስክ 10 ዩናይር ናይ ሰነት 2021 እግል ልብጠር ጠልባ ሀለያ። ጀርመን እብ ዓመት ዕልብ ናይለ እብ ኮሮና ቫይረስ ለሐመው ዝያድ 1.2 ሚልዮን ለሞተው ሄኒ ዝያድ 20,000 ባጽሕ ክምሰል ሀላ ተቃሪር ለአፍህሞ። ሕኩመት መዓረደት ሊብያ ዲብ በርናምጅ ሚሲራታ ወጅህት ለዐለት ባክረት ትርክ ክምሰል ከርዐው ሕኩመት ትርክ ሸርሐት። ለባክረት አድውየት ወብዕድ አላት ሕክምና ጽዕነት ክምሰል ዐለት ለሸርሐት ሕኩመት ትርኪ፣ ለትነሰአት ምስዳር ዲብ መሳልሕ ሸዐብ ሊብያ መደረት ክምሰል ሰብብ ሻክየት ህሌት። ለምስዳር እግላ ለሳቃ ወዚር ካርጅየት ቱርኪ፣ ዐዱ መዓረደት ጅሀት ሊብያ ለትትነሰእ ምስዳር ጻብኢት ረድ ፍዕል እግል ተህብ እታ ክምሰልቱ ዲብ ዮም 9 ወርሕ 12 ዲበ አፍገረዩ ሸርሕ ሐዘራ። መሻክል ዕስክርየት ወአምን ሊብያ እግል ልትሀወን ዲብ ፍንጌ ሕኩመት ወመዓረደት ለትባጽሐት እትፋቅየት አብጠር ዘብጥ እስክ እለ ሕሽምት ክምሰል ይህሌት ልትአመር ሀላ። ለእትፋቅየት ቀደም እለ ምነ ትባጽሐ ተጠውራት ዲፕሎማሲ ለሔሰ ፍገሪት እግል ልትረከብ ምኑ ክምሰል ቀድር ወግመት ተቅብለት ሀላ። ሰበብ መታታታይ ቅወት ካርጅ ለትከለቀ ነዐር ወመሻክል ሊብያ እብ ግበይ ዲፕሎማስየት እግል ለአክትም ለገብአ ጅህድ እስክ እለ ለትዘከር ፍገሪት ክምሰል ኢትረከበት ምኑ ምን ቅሩብ ለደልዎ ጀሃት ለሐብሮ። እት ውላየት ካሊፎርንያ ለሀሌት ድድ ህጁም ሳይበር ለሸቀ መአሰሰት እብ ደረጀት ወጠን ተምዊል ለገብአ ዲቡ ህጁም ሳይበር ክምሰል ጀረ ዲባ ሰብ ሰልጣት አምን አሜሪካ ስሜት እንዴ ኢሸርሖ ሐበረው። እትለን ሰለስ አምዕላት እተ ለገብአ ህጁም ሳይበር ሩስያ እዴ እግል ለህለ እግላ ክምሰል ቀድር ሰብ ሰልጣት አሜሪካ ሸክወቶም ቀድሞ ህለው። ምናተ እብ ጀህት ሩስያ እስክ አዜ ለተሀየበ ሸርሕ ይሀላኒ። አሜሪካ ወሩስያ እብ ህጁማት ሳይበር ሕድ ዲብ ሸክያ ክምሰል ጸንሐያ ተቃሪር ለሐብሮ። ድድ ህጁም ሳይበር ክምሰል ሸቅያ ለሸሬሕ ድቁባት ድወል ለረክባሁ ለህለያ ፈዋይድ እግል ለአድምና ከድሞ እቡ ክምሰል ጸንሐያ ሰብ መቅደረት ሸርሖ። ህጁም ሳይበር ኦሮት ምና ለዐበው መጋብሀት መስኩበት ናይ ዐለምና ጋብእ ክም ሀላ ለልትአመር ቱ። ሓይሳም መተቅበለት ናይ ዮም ምሴት አክባር ትግሪት እትላ ታምም ሀላ።